semi. Ya dema tuwe seyat dadi asakamwe. Nawamani. Jenadiya najo yolado yogi dulo zimya alo. Seyi chanda jin koi chama jin piso zwane. Uzelo hobyo biota me desa deya miyago. Nale nana inya basi. Nare daile tija basi. Tidak daile di bawah di kandang sonyagi kodoka ku lesa tingau cincian cukup buamnya atau naja bazi siuswa meda pota pilih mana? No? Kau tahu ku tenar dia bayi ma berdesa temu pak apa yang dia lihat. Ada berdesa temu pak surado. อาจารย์จูเตยมาเว้ยตะเกรอตันเตยสุรากะเนี่ยอาจารย์จูดิเสร็จสับพี่รอเล็บปั่นนี่ล่ะกูตันเตยหลุดพอล่ะเนาะเอริมาตะคู่ตริฐามาเนี่ยสวดพระอาจารย์กุโลเมียจีก็ยอปฏิสัตตมุปาทังปัตติโตธัมมังปัตติยอเจ็บปุคคุติปฏิสัตตมุปาทัง อาจารย์จุเสร็จสรรค์เล่นปัดเลยสิดอตันตาราปริสัตตมุปปัจจีโกปัตติด้วยดีติติมีนิผิดปาตองโทปริสัตตมุปปัคกูตีดอตุติธรรมตะยาดอปัตติด้วยดีติติมีนิมีสอปริสัตตมุปปัสีมาตะยาติบาละเนปริสัตตมุปปัสีมาตะยาติยอธรรมปัตติตองมันปัตติ ไอ้เตียาตีได้หลุมมาแล้วงาพญาก็ตีได้มีเยถ้ากปริสัตตมุปปะอี้ป่าบ่เจ้าเนาะครับปริสัตตมุปปะไม่ตีเยเตียาไม่ตีปริสัตตมุปปะสรุปดิสวายญีล่ะครับบ่ครับเนาะสวายญีก็ปုံตันตันปะพี่တော့ตันเตียเหล่ได้ผิดสินกูตีเอาลูกอลွယ်ตะกูตีไหนเมียนไหนหม่ําไม่ไหนเอาลูกไดอะกรามซ้วยถ่าล่ะ สวายปริสัตตมุปปะก็สวายหมดกูเข้าพี่เนาะครับไอ้หลุดตบปอกท่าอ่ะเออตะชั่วด่ากูด่ากูไม่ปฏิญาณลงไปญีนคงนี่ได้หลุดนี่ชี้ได้เอาอยู่เนาะเออแล้วอุตตรว่าโดธรรมลั้นจองตีผู้สรุปปริสัตตมุปปะสรุปอาจารย์เตียเนี่ยใช่ครับเออแล้วโลกมาผิดๆตะเนี่ยเตียอารมณ์อ่ะอาจารย์ไม่ใช่เว้ยผิดละเตียใช่ครับแต่ด่ากูบอกอ่ะเออปิสิณปิสิยอสุบิปทานปิสิมาฮ้อล่ะเลยอาจารย์ชูเว้ย เออเราเนี่ยสอบเบี้ยฮ้อเนี่ยธรรมขันธ์อาลุหะตะเกเสสๆปอกๆลื่นๆจริงอาจารย์เนี่ยอโจปะทาดาเว้ยบาลุเลยสรโลกธรรมดาโลกมาရှိနေတာကိုကအကြောင်းတရားနဲ့အကျိုးတရားမှတပါတစ်ချက်မရှိဟုတ်ပြီเนาะကဲကောင်းပြီအဲ့တော့အနမတ္တမန္တကသန္တရာမှာဥဒ္ဓေတို့တော်ကောင်းတို့အတွက်ဒီလိုတရားတော်ဒီ ติเจนเนี่ยနေခဲ့ကြတာမတိเจนเนี่ยနေခဲ့ကြတာမတိเจนเนี่ยနေခဲ့ကြတာကဲစကြပါအောင်စုမတိတာကဝိဇ္ဇာပစ္စယာသင်္ခါရပစ္စယာဝိညာဏပစ္စယာနာမရူပပစ္စယာသလယနာပစ္စယာဖန္တာပစ္စယာဝေဒနာပစ္စယာတဏှာပစ္စယာဥပါဒနာပစ္စယာကမ္မဘဝပစ္စယာသတိပစ္စယာ อารมณ์เองก็บ่ปะ18ดาก็ตันเตยาเลเจ้าเองก็18ไอ้นี่มาอุตตรอลွယ်ตะกูขอจ่าတော့ตันเตยาอสอวิชชาก็สะเลဆိုပြီးดาก็อลွယ်ตะกูပြောနေတာပေါ့เนาะတကယ်တော့ตันเตยาဆိုတာအဝိုင်းပြေးပြေးနေတာအဝိဇ္ဇာမှာလဲသူ့ဖြစ်เสียအကြောင်းရှိမရှိရှိပါရဲ့ဟေးအဝိဇ္ဇာအလိုလိုဖြစ်သလား အဝိဇ္ဇာရဲ့အကြောင်းကိုမရှာနိုင်ဘူးဆိုရင်အကြောင်းကျိုးဆက်ပြတ်သွားရင်ဒါဓမ္မလမ်းစဉ်ကပျောက်သွားပြီလို့ပြောရမယ်အဲ့တော့အဝိဇ္ဇာမှာလည်းအကြောင်းတရားရှိတယ်အဲ့တော့ဦးဇင်းတို့ဝေဖန်ကြတယ်လို့ပေါ့ဟာဘုရားသခင်ကအလုံးစုံကိုဖန်ဆင်းထားတယ်ဆိုတော့ဘုရားသခင်ကိုဘယ်သူကဖန်ဆင်းတယ်လဲဒါပေမဲ့ဘုရားသခင်ကဘယ်သူကြောင့်ဖြစ်လာတာလဲဆိုတော့ဘယ်သူကြောင့်မှမဟုတ်
သိရင်ဒါအဝိဇ္ဇာကအလိုလိုဖြစ်လာတယ်လို့ဆိုရင်တရားအလုံးဟာ
လိုလိုဖြစ်တယ်ဆိုတဲ့စီကိုပဲရောက်သွားတယ်အဲ့တော့အဝိဇ္ဇာမှာလည်းအကြောင်းတရားရှိတယ်အဲ့ဒါကိုဦးဇင်းတို့သိသိချင်းလို့ယေရှုရှင်ဘုဂုတ်ဆရာတော်ဘုရားကြီးကဒီပရိစ္ဆသောပတ်ကိုအဝိုင်းပြီးပြည်နေတယ်တန်တရားလင်းနေတယ်ဆိုတာသိသိချင်းလို့ဝိုင်းထားတယ်ဒါယဂရမောနော်အဲ့တော့ဦးဇင်းတို့အများဆုံးသင်ကြားနေကြတာအဝိဇ္ဇာပစ္စယသင်္ခါရအဝိဇ္ဇာကစတယ်မသိဘူးလားစတယ်ဆိုတော့အဝိဇ္ဇာအစတရားမှာပေါ့အကြောင်းမရှိဘူးလားမေးရှိပါတယ်တဲ့အခုဦးဇင်းတို့ဆိုလိုက်ကြတော့အဝိဇ္ဇာပစ္စယသင်္ခါရဝิญဉာဏ်ယောသနာဖတ်တာဝေဒနာတဏှာဥပါရကဇာတိဇရာမရဏဒီလိုမသွားဘူးလားသွားပါတယ်သွားတော့ဒီနေရာမှာဇာတိဇရာမရဏပြီးဇရာမရဏလာတိုင်းလာတိုင်းမှာနောက်ကသောကပရိနိဗ္ဗာန်ဒုက္ခဒေါမနတအဲဒါများသောအားဖြင့်တတ္တဝါတွေမှာလာတတ်ကြတယ်လာပြီဆိုရင်ဘာလာတယ်လဲဆိုရင်ဒီမှာကာမသဝဘဝသဝဒိဋ္ဌသဝဆိုတဲ့အဟုတ်အာသဝတရားတွေလာဘာလာလဲအဲ့တော့ဦးဇင်းတို့ဘဝတစ်ခုစုတည်တော့မယ်ဒေဂာနိယကံနမိတ်ကမ္မနမိတ်ဂရိနမိတ်နမိတ်၃ပါးလာပါတယ်အဲ့တော့ကံနမိတ်ကမ္မနမိတ်မှာကောင်းသောသုကတိဘုံနမိတ်တွေလာရင်လဲသုကတိဘုံကိုတတ်မှတ်တဲ့တဏ္ဍယာကဟုတ်ပြီနော်ကာမသဝလာကာမဂုဏ်ကိုရင့်မှုတဲ့အာသဝကိလေသာစိတ်တွေလာပြီးတော့အဲ့ဒီစိတ်တွေလာလိုက်တဲ့အတွက်နောင်ဘဝဆိုတဲ့အရာကြီးဟာသူ့အတွက်ဒုက္ခသစ္စာပါလားလို့သူသိသေးလားမသိပါဘူးတချို့ကျတော့ငရဲမိတွေလာတယ်ခွေးနဲ့ကြီးတွေလာတယ်ကြောက်ကဘာကြီးတွေမြင်နေရတယ်ဒါကကြောက်ကဘာမြင်နေတဲ့ပုဂ္ဂိုလ်ကပိဋ္ဌာဖြစ်တော့တယ်တချို့ကရေလိုက်ရှာနေတယ်ပိဋ္ဌာဖြစ်တော့တချို့ကငရဲမိတွေမြင်နေတယ်ဒါကတော့သိကြပြီငရဲသွားတော့ဟုတ်ပြီနော်အဲ့ဒီလိုနမိတ်တွေလာတော့သောကပရိနိဗ္ဗာန်ဒုက္ခဒေါမနတဆိုတဲ့ဆိုရင်ချင်းပူပန်ချင်းကြောင်းကြခြင်းတွေမလာဘူးလားအေးအဲ့ဒီမှာဒိဋ္ဌာတဝနော်ငါတော့ဒုက္ခရောက်တော့မှာပဲဟုတ်ပြီနော်ငါ့ကိုကယ်ကြပါဦးဆိုတော့အဲ့ဒီအာသဝတရားတွေလာတော့အာသဝသမှုတွေဟာအဝိဇ္ဇာသမှုပြောတယ်အာသဝကအကြောင်းအဝိဇ္ဇာကအကျိုးဟောဒါဖြင့် तू ကအလိုလိုဖြစ်တာလားမဟုတ်ဘူးအာတဝကြောင့်အာတဝဘယ်ရလာလို့ဆိုတော့ဇရာမရဏလာဒါမှမဟုတ်သံတရာဟာအဝိုင်းပြေပြေတယ်ဘယ်နာကစတယ်လို့ပြောလို့မရဘူးဒါကြောင့်မြတ်စွာအဖေဟောတဲ့ဒေသနာတော်တွေထဲမှာအဝိဇ္ဇာကစဟောတာရှိတယ်လို့ဝိညာဉ်ကစဟောတာလည်းရှိတယ်တဏှာကစဟောတာလည်းရှိတယ်ဇရာမရဏကနေပြန်ကောက်ဝီဟောတာလည်းရှိတယ်ဒီလိုမှတ်ထားနော်အဲ့တော့အဝိဇ္ဇာအစတန်တရားအစအဝိဇ္ဇာအဝိဇ္ဇာလို့ပြောတာကမမှန်ဘူးလားဆိုတော့အကြောင်းအရာတစ်ခုအားဖြင့်တော့မှန်တယ်သို့တော့အလုံးစုံမှန်တဲ့တရားတော့မဟုတ်ဘူးဒီလိုနားလည်ထားပါဘုရားဘောပါလားဘာလို့လဲဆိုတော့ပရိစ္ဆာသမုပ္ပါဒ်ကနက်နဲတယ်တိမ်မွေ့တယ်နုညံ့တယ်ခက်ခဲတယ်အဲ့တော့သူတော်ကောင်းတို့ကိုအလွယ်တကူသိနိုင်တဲ့လမ်းကြောင်းပေါ်ကနေဓမ္မသီကဆရာတော်တွေကယောဂီရဲ့ဉာဏ်ရည်ပေါ်ကြည့်ပြီးတော့ဟောသွားရလို့နော်အလွယ်တကူသိနိုင်တဲ့လမ်းကိုကျေးဇူးပြုပေးသွားတာလို့မှတ်ရမယ်ဟာဒီဘုန်းကြီးကဒီလောက်ပဲဟောသွားတော့ဒီဘုန်းကြီးဒါပဲသိတာလားလို့နော်ဘေးဆရာတော်ကမှသွားပြီးတော့နော်ပြစ္ဆလက္ခမဝေဖန်လိုက်ပါနဲ့မကိရဲ့လိုက်ပါနဲ့တချို့စာပေဖတ်တဲ့လူတွေကပို့ပြီးဝေဖန်တတ်အဲ့တော့ဦးဇင်းတို့ဓမ္မဂရိကတွေမှာအခု10ရဲ့ဆိုတော့ပရိသတ်သဘောပအကြောင်းကိုအရှင်ပြကာကနန္ဒဟောသားမှာဆိုအဲ့10ရဲ့နဲ့မလောက်ဘူးသဘောပါလားအဲ့တော့ဥစဉ်သိသလောက်နဲ့တော့မလောက်သေးဘူးဉာဏ်တော်ကိုသာထားအဲ့တော့ရတဲ့အချိန်နာရီမိနစ်နဲ့အချိန်လိုက်လုတ်ပေးကြရတာဖြစ်တဲ့တွေ့သိတဲ့သလောက်ကလေးထိုက်တန်သလောက်ပြောသွားကြတာလို့ဒီလိုနားလည်ကြပါဟုတ်ရင်အဟုလူပြင်မာဒီလူပြင်မာဟိုလူဝေဘန်ဒီလူဝေဘန်ကိုညာလေးတစ်ခါတမိုက်နဲ့ပြောလို့ဆိုလို့မပြီးနိုင်တော့တဲ့စကားတွေဦးဇင်းတို့စာတွေဖတ်နေရတာစိတ်ထဲမှာမကောင်းလုံးလို့သဘောပါလားလူတယောက်ဆရာတယောက်ရဲ့ဉာဏ်အတိတ်နဲ့ဆိုတာသူ့လောက်ဉာဏ်မရှိဘဲမသိနိုင်ပါဘူးအခုကျေးဇူးရှင်ဘုဂုတ်ဆရာတော်ဘုရားကြီးကိုဝေဘန်သလိုဆရာတော်ဘုရားကြီးရဲ့ဉာဏ်ရည်ကိုမှီရင်တော့ကောင်းတာပေါ့သဘောပါလားကဲထားအဲ့တော့အခုဦးဇင်းတို့ကဦးဇင်းတရားဓမ္မတွေကိုဘာလို့ပြောသလဲဆိုတော့သူမယပါဇဘုရားမှာလမ်းဆုံးပြီးတော့နော်သူတစ်ပါးကိုပြစ်တင်ကဲ့ရဲ့ဝေဖန်တတ်တဲ့အကျင့်နဲ့ညင်တွေကလွတ်မြောက်နော်မြင့်မြတ်သောစိတ်ထားပိုင်ရှင်တွေဖြစ်အောင်ပညာဉာဏ်ကျေပြတ်အောင်ရည်ရွယ်ပြီးပြောနေတယ်လို့မှတ်ပါပါပါ
Hello, hari ingat sana bah tanya melayu lah. Hello, hari ingat sana bah mah di kalau di satu rumah mah jauh jenar. Ajaun dia ni. Awak izah sura ajaun sih. Dengkara sura joshin. Hello, awak izah sura dia bermasih. Kalau orang udah nuye, kanan. Tapi awak izah lo biola ye. Di kanan umi bibi ada tu. Awak izah hal eh kanan benda baru tu. Awak izah malay rupa kanan, awak izah kanan tinja kanan tinja kanan kanan pan ni apa? Ada lo mian cek biola ye. Awak izah di. No kanan apa sih cina bade sa? Oh, awak izah sih ye, doka sih ye. Awak izah cok ye, doka cok ye. Dan ni jono bade sa. Siapa? Hello, awak izah betul jam pilih tu, ada wa jam pilih tu, ada wa kat muri ada sah, awak izah kat, jauh kat sah. Jika awak izah pilih ada dekara sura, awak izah kat muri ada sah, dekara kat, jauh kat sah. Wah, tu di beli, jauh kat sah, tu di beli, tu muri ada sah, tu di beli, mega sah, tu di beli, niora ada sah. Oh, ingat ada bau, tu sah lima ni kalu leya. Siapa? Hello, ribu ye, cie ibu. Eh, aku lalu deh, udah lalu di sana. Awak izah ajau sih tu, bapak tu. Dengkara ajau sih. Jaga udah lalu dah. Jadi sih, bagus saya orang yang itu, jadi satu apa? Kau ni asembia biro horan ni. Jaga sewa ini dah nak asembia bi horan ni. Kau belai. Eh, di ajau tu dia ni. Jadi sih, bagus saya orang yang itu, siang balu luar tu ni, tu solo. So doa jawabin. Perisa tu muka mati benda, tiada mati naibu. Perisa tu muka mati ma, tiada. Tiada mati benda le, dayti wizi kesa. Mabio bu mati bu. Dayti ni wizi kesa, mati itu tu ekhmiar utan dia bega, malu tibu. Hobrai. Di perisa tu muka tiada di, dayti wizi kesa bu. Kyo kwe mu, akang zong tiada. Naudha, pora bata wenai balu ti deh dale. Pun dah muzware piyarain piyarain, tu korma piyane apa awen? Kenga walu tezu muka pun muzware piyari. Nauca pun ome kenga walu tezu muka pun me piyari. Piyarain piyarain ha, perisa tamu baku senjemi ma piyar piyar. Hebra. Aku kemarin wa, wibadan asu ni banyak sih. Yudia lepsi piyar su, yudia ye piyar min, yudia ye piyar mau, yudia ye piyar so, ni banyak bukan. ยาวเลยยาวดูคู่เรียนพี่เบี้ยมีมองส่งตัวเลยยาวกับเวทนาดูคู่เรียนพี่เบี้ยมีมองส่งตัวเลยยาวกับเลยขมิ้นรู้จุดด้วยขมิ้นตัวพี่อาไม่ยาวพี่อาพี่แม่บอกกูเดียวกับอวิชาอาศะสารามันน่าสู้เอ็งอาศะนับบ่าวเลยดีอ่ะไอ้เอ็งอาศะนับบ่าวเนี่ยอันนี้สาวเลยดีอ่ะโจ๊กาวเลยดีอ่ะอันนั้นดาวเลยดีอ่ะอวิชาเย่อันนี้สาวดูกันนั่นดาลักษณะยี่ตรงมา ดาวตู้เย็นเย็นเราเนี่ยเสียงเย็นดาเรล่าเขาดูตลอดก็ลงเย่อดีบดีพี่มาพี่เด็ดเลยโลกก็จะคุยลงเนี่ยชงวิโรจีอ่ะเออเมื่อสัปดาห์ที่แล้วจะสู้จะสู้ป่วยเมื่อสัปดาห์ที่แล้วอันนั้นจะกับเราเตยเอาตัวเลยสุ่ยเสียจาวลาเกเรตเตยเปล่าเสียจาวลาเกเรตเตยเตยเอาเลยพี่อาจจะสู้จะสู้มาดีใจเลยมาบูเสียจาวลาก็อันนั้นสิเด็กกูตีเอาเลยพี่อาจะสอนเองขอบคุณนะ เออพยายามอย่าลุกพยายามเราต้องมาลุ้นติงเงินดีๆเด็กๆเราโลกอันนี้จีก็เขมรู้จุดดูกว่าสุดละบ้ามากมาพี่ว่าเราดูว่าสีแดงเงยเลยสีแดงยาดูเลยสีแดงเป็นยาเลยเนี่ยโอ้เหมือนจวนเราไม่พินัยเออเมื่อสัปดาห์พยายามเดามาพยายามพี่ตู้อาณาเจ้าอาณาโกฮะเสียจาวละกระดิ่งตีดาวไปอาณาโกเออันนี้เสียจาวละกระดิ่งตีมาสีเดตัดดาวอาลุงกระดิ่งตีมาตะคุ เสียจาวลาจะคู่กันนั่นแต่ว่าเตี้ยวเย่สมบูรณ์นโมนาวูยูบีโอเสียจาวลาจะคู่มาอวิชาจะคู่สุดาอวิชาบังกระดิ่งตีเข้าไปเนาะเออดีเสียจาวลาชีมาชีเดตัดตัวเย่อวิชาเลยด่าเว่พบเสียจาวลามาชีเดอวิชาเลยด่าเว่ดีเสียจาวลามาชีเดอวิชาเลยอันนี้จะดูกันนั่นด่าเว่พบเสียจาวลามาชีเดอวิชาเลยอันนี้จะดูกันนั่นด่าเว่โซบิโรเสียจาวลากระดิ่งตีมา แล้วก็นายตรงมาเนี่ยเหมียวดอกกระดิ่งตรงได้ไม่เอาละกระดิ่งตรงได้กูจะกัดดิ้งเอ็งอาสันนับบ้านเนี่ยท่านเหมียวดอกกระดิ่งตรงนั้นเนี่ยชาวตีเข้าไปละไอ้กระดิ่งตรงนั้นชาวตีกูพี่เบี้ยชิวบีมา
พยาธิตาบิมุตตัญญังกูยะมหาวสีระวิปัตตนาญาณหลุพอดพอกูล่ะอะกูเค้าเหมียวเราจุโลจ้ะแล้วเอ้าสุเสียไม่รู้อวิชชาตีโลอวิชชาชุอวิชชาเนี่ยปี้ยินเลยแม่จังกูญาญาล่ะตูเสียเนี่ยตูบอกว่าตัวบาตะเกก้าวเอ้าอะกูดิบาเลยสวายเจตนาอูปะเลยเนี่ยมาอวิชชาติงคาระอวิชชาก็กิเลสตาผิดแต่ด้วยตูก็อเมยอย่างเนี่ยนมูนาปะ ติงคาระก็ดิขันธาฤดูตีสอดเดอลุตมะဖြစ်လို့ตู้อลุตมะอย่างไปซะเลยอะเปียอย่างเข้าไปเนาะวิปัตตนาឧបาทานกิเลสตากิเลสตาหมดรู้ไปอย่างไม่อย่างดิแม้กะกัมมะบวชสู่อลุตมะแล้วจากตู้ไปอย่างไม่อย่างดิแม้กะวิญญาณยุตตะละนะภัตตะเวทนาสาติสรามรณะสู่ไวปากะวะ วิบากะวะกองอยู่ซะอมิวางกองเนี่ยก็มวยล่ะกระเดะก็ตุยตันเยเยเนี่ยมวยล่ะยะบวชจะเอาลงเลยตุยตันเยเยเนี่ยเนาะยงกันลุชาแก้จะย่าล่ะไม่รู้ตู้กูไปเอาไปได้อวกะเออทีแท้มาเว้เปลี่ยนฉิยกิเลสตาวะบรรณบาสิตรงมาจิอวิชชาตนาอุปาทานอเมยอย่างต้องกั่วสิกามวะ 7 ติงคาระเนี่ยกามวะกามวะกะนะบะมีขั้วติชะละกาชะปะละบ่กูอะยองส่งปี้ยออะยองบาปี้ยอขั้วชะปี้ยอลุกทะละอะลุงมือบ่กูตบบาละวิปากะวะบะนะบาละ 7 ปะเปียวจิวิญญาณยุตตะละยะนะภัตตะเวทนาสาติสรามรณะอุปปัตติโวอ๋อเสียรพะยี้ตะเป้มายินไอ้นี่เราซ้อมขั้วมาต้องขั้วชะทาละตะขั้วก็เราเผาะทาละบ่กูเข้าบ่ล่ะครับเออวิปากะวะ 7ပါးဒီနေ့ပြလာအဲ့တော့ခွက်ချခွက်ချဆိုခွက်ကြည့်ဒီတိုင်းဟောတော့မဟုတ်ဘူးခွက်မှာသူ့ရဲ့သင်္ကေတအကုန်လုံးပါပြီလားဒါကျေးဇူးရှင်မဟုတ်ဆရာတော်ဘုရားကြီးကိုဒါကျေးဇူးဆက်တော်အနေနဲ့တော်တော်လို့အဓိပ္ပာယ်သိအောင်ဒါဥစဉ်ပြောပြတယ်နော်ကဲဒီတော့အခုတော်တော်ကတော့ဝတ်အနေနဲ့လဲတန်တရားမလဲဘူးလားလဲတော့ကိလေသာဝရှိရင်ကာမဝတ်လို့ကာမဝတ်လို့ရင်ဝိပါကပါ เออวุฒิธรรมละตันเตยะเนี่ยดิอวิชชาติงคาระละตันเตยะเกตันเตยะเบยะสะเบกะสะเลยรู้ပြောรู้เออไอ้อะบาเนี่ยดูตะเลยสรุปเจ้าอุอสะชาเมยะเลยรู้เว้ยเจ้าอุเนี่ยเจ็ดมาบดุอะอิญผิดเจ้าอุอะอิญผิดล่ะเจ็ดมาอิญผิด ตบบาตะนะแกตะเยสิเนี่ยตะเยเป็นหอบบ่เนาะอาจารย์เตียเนี่ยสุริยะเออแล้วอุตตรุตรบ้องลงฤตันเตียสรดาบาเวอสงอสอนัมมัตตะโกยันไบขวีตันตาร้อปุพพะโกติณปัญญายติอสมีไหนเนาะหูบ่ได้หอบบ่เนาะ อสงเนาะอสงไม่มีไหนเลยดูบ่มาลุเสียไม่รู้หรอกอศีปีตรุละฉะไล่တော့ဟမ်ตันเตยาเบมาซုံးไม่มามาซုံးซုံးလို့ไม่อยากล่ะกูดิมาดูอไว้มีปีด้วยเออดีอไว้ตันเตยาကြီးอ่ะปีนี่ดีซื่อเลยนี่มามาปีတော့หูซื่อเองอะดาอภิยะดาเว้ยเออ ตันเตยาเบงก็ผ่องถั่วมาเลยสรุปตะชั่วดิมาတော့ยีดาတော့บ่เวทนานิยောတော့ตนานิยောတော့ปริสัตตมุปปาถั่วล่ะเวทนาก็ถั่วมาบ่ป่าวผัตตนาถั่วเลยยะเลยตินญาถั่วเลยเปียโหอวิชชาถั่วไปไล่เลยยะเลยเออปริสัตตมุปปานี้มานี้เลนี้สิเดี๋ยวก็เลยပြောเสียได้อ่ะอะยาจีกว่าเนาะอะยาจีเป็นแม้แล้วเฉยอะยาတော့อุเนี่ยเพียงซ้อๆซิๆเลยอ่ะเนาะพုံมลีมาฮ้อมแม้เตียบ่อ่ะส่องเลยบิลำบ้านสัตว์ตัวนี้มะเนี่ยอุตุโกไรแม้ต้อมาเลย
အဲ့ဒါကြောင့်ဦးဇင်းတို့မနေ့ပြန်မနေ့စောစောပဲအားလုံးဘိုင်းဘိုင်ပေါ့နော်အဲ့တော့အခုလောလောဆယ်မှာဒါဝန်ရှိသလောက်ဒီနေ့မနေ့နဲ့ညတရားပွဲဥတော်ပြည့်စုံအောင်ဟောပြီးတော့ပါမယ်အဲ့တော့အခုလောလောဆယ်ဒုရောဟောတို့သိထားမှာပရိသတ်သို့ဘုရားမှာနီလေးနီးရှိတယ်ဧကဋ္ဌနီးဧကဋ္ဌနီးဆိုတာတစ်ခုဖြစ်ရင်အကုန်ကျေတယ်ဒါလေးမှတ်တာအဝိဇ္ဇာလို့စလိုက်ရင်သင်္ခါရဝိညာဉ်ဏယောတာန
Nanatani Nanatani Suraga Takuna Taku Tati Jim Matu Awaizaga Matida Tinkaraga Yambio Awaizana Tinkara Dula Tama Tuta Tina Tunida Nanatani Hobino Nadukuga Abia Varani Abia Varazura Ku Kamaru Juru Nanata Awaiza Shee Tinkara Shee Away the Pshin, Away the Pisia, Tigarazura, Away the Lion, Dula Rohi. I met Eddie Away Zaga, Dula B, and now got Tinkara, Lama, Lava, Mlalu, Chongja, Mashibu. Tinkara, Lara, Away Zaya, Alok, Maho Huri. Mata. Oh no? Dayamo, Away Zaga, Tinkara, Mwito, Bigger, Alasura. Oh, wow. A Jangliane, Away Zaga, Duta Dina Dushida, I mean, Away Zaga, she need local, but do call her. I mean, anything can I eat more, Away Zaga, a beer lazaro. Oh, do Jangle, do Joe. Tama Aluma, Kindle need it. Oh, no, Jango Kukumiaru Kanariha, a maybe Jang Shedala. Oh, I mean, a maybe Kimmy Pilo. Oh, I mean, a maybe Mabalune, meow. Shedala. Kukumiaro, Kambalo, Kukan, and Kupila, and Luli. A may pay a maketa, a may by Tama, Deku Gambi, when we don't win, cannot all again, say you must sit at Kula the way. Go Badala. Ella, too, Kumarua, you don't nominate Kajaro, sing a lion, a major, page up, no general, me long, we look. Go Badala. I go left in there, the road him who. อาจารย์เนี่ยอาจารย์ก้องหิงอาจารย์ไม่ก้องหิงอาบยาบาระเตียวน่ะเดียวบาดาวมันไม่ใช่หรอกถูกป่ะแต่ชั่วแล้วดอทบีเตียอาถงรู้เนาะแม่มาเสียคว่ําบานนี่ลูกแม่มาอยู่ทามิลูกโอ้ตูแล้วตะนายาก็โกแล้วตะนายาก เชียนะอาบยาบาระเตียวเนี่ยเดียวตัตตวะฤาอาจารย์เนี่ยอโจตู่อาจารย์เนี่ยตู่โจตวานี่ล่ะเนี่ยเนาะบรรลุบรรลุบาตาวไม่ใช่ป่าวเชียนะอาบยาบาระนี่ปริศาสตมุปปาเตียวเนี่ยเดียวจ้องจักกินอวิสสาก็เลยตินคาระลามะลาบามะล่ะมะลาเองบาผิดมั้ยตู่ลงหมดอวิสสาผิดแล้วผิดมั้ยเปลี่ยนแล้วผิดผิดไปเปลี่ยนมั้ยล่ะตู่ลงตู่ตาวไม่ตัว นอกจากติงคาระลาติพิเศษมนาติพิเศษตูแลไม่ใส่อาบยาบารานี่หอบล่ะเอวอธรรมรานี่โดยต่อไม่ปูบาแน่กว่าอวิสสาลายเนาะติงคาระลามาเว้ยだเมอวิสสาชุบหิงบ่อ๋อตะคู่ชุบหิงอกုံชุบดิแล้วมุโลทีนี้อ่ะใจ่เจ่นี่อ่ะก็ဖြတ်ถั่วเราอุเซ่တော့โกวาทนาบาเนี่ยရှင်ๆไม่ပြောดิอุเซ่တို့ ငယ်ငယ်တော့ဘယ်လိုအကွက်ထုတ်ပြီးတော့မှဘယ်ဘုတ်ကသွားဘယ်လိုထိုးဘယ်လိုကန့်ကျင့်ရံရံဖြစ်တော့အဲ့စနစ်တကျအကွက်ချလို့ရောက်ကျုံသလိုထိုးသဘောပါလားအရင်ကြည့်တာဟိုကောင်လဲသွားဖို့ပဲအခုလည်းပရိသတ်သုံးပါးဒါပဲအဲ့တော့ကိုကျွမ်းနေတဲ့ကိုလုပ်တာပဲသဘောပါလား เราจะนิสิตได้จุจวนน่ะสิได้เนาะรันเมนต์ตอกตอกวิสกี้เว้ตอกตอกลิชอเว้ตอกตอกกระฉิมเว้ตอกตอกยีจีดาหมู่โบเว้เออเอาอกุริบาจิปริศาสมุปปะเบนะอั่วมั้ยเลยสุยะได้เนี่ยมิได้เนี่ยถั่วตะบี้รอว่าวิญญ์โกเมียนไล่ได้วิญญ์ผิดๆชุถั่วไม่เอาล่ะวิญญาณน่ะนิยอดานามรูปะนิยอดอสุนอกก็อาลุนิยอดอไม่ผิดล่ะเอ้อธรรมะ ธรรมะกูเอ้อดุเย็นๆเลยๆไม่ติดหรอกยีนคงนี่ล่ะอวิสสาก็สาระกว่าตะนาก็สาระกว่าเนาะแม่เห็นชื่อป้าเราตมาริฐิก็อิญตมาติงกัปปะอิญอายุฤทธิ์ไม่จําไม่ผิดปูรู้บาล่ะชะมันกันเนี่ยอกั่วชะจริงยามล่ะอกูเลยวิปัสสนาชุรบาลามะชุเบลุสร้างนี่ยามล่ะยามล่ะสิทธิ์ปอมาชุบังกว่าสิทธิ์บ่พอบ่ชุยามล่ะยามเวทนาเวทนางาเวทนาลามะชุระดายามล่ะมิยาชุ
တို့ကတော့ရှင်းရှင်းလေးပဲကိုလမ်းနဲ့ကိုသိမှာသဘောပါလားပေါ်လာတဲ့အကြောင်းပေါ်ကြည့်ပြီးအလင်းသိတဲ့လို့ရှုမှတ်သွားအဲ့ဒါကိုဘာလာမှရှုမယ်လို့နေလို့မရှုပါဘူးတချို့ကအရှင်ပြားပြီးတော့လို့နှစ်နာရီလောက်တော့ခိုင်းနေတာဘာဝေဒနာမှမလာတော့ဘူးတဲ့အဲ့တော့ဘာရှုရမလဲတဲ့ဩရှုเสียဝေဒနာတစ်ခုတည်းရှိတာလားသဘောပါတယ်နော်တပည့်တော်ကဝေဒနာမလာရင်မရှုတတ်ဘူးတဲ့ဆိုတော့ဓမ္မမှာရုပ်ပဲကြည့်ကြည့်ဝေဒနာပဲကြည့်ကြည့်တင်ညာပဲကြည့်ကြည့်ဝิญဉာဉ်ပဲရှိကြည့်ကြည့်ဘယ်တရားအကောင်ထဲရှိဓမ္မဆိုတာဘာလဲသဘောပါဩမလီပြောလိုက်ကြတာဒါဖက်ကန်ကလူတော်တော်တယ်ဒါဖြင့်ဝေဒနာသဘောနဲ့စိတ်ရဲ့သဘောတူလားတူပါရဲ့သဘောဆိုတာအားလုံးတူတူပဲတူတူပဲအဝိဇ္ဇာသဘောနဲ့သင်္ခါရသဘောတူတူပဲခုနတတိချင်းတာမတူတာသဘောချင်းညတူတူပဲအဲ့တော့အဝိဇ္ဇာဖြစ်ဖြစ်ရှုလဲခန္ဓာ၅ပါးရှုတာပဲသင်္ခါရရှုရင်ကောဒီအင်္ဂါ၁၂ပါးဆိုတဲ့တရားတွေကဘယ်မှာရှိတာခန္ဓာဆိုတော့အရင်းခံရုပ်တရားဒီယုံနံပေါ်မီပြီးဖြစ်ရတာအဲ့တော့ဘယ်တရားကိုရှုရှုယုံနံကိုရှုတာပဲသဘောပေါက်သလားပါပါအဲ့တော့ဘသူဦးရင်ဘသူနောက်လုံနေလို့လက်ကဦးရင်လက်နဲ့ချလိုက်ခြေထောက်နဲ့ဦးရင်ခြေထောက်နဲ့ကလိုက်ဘာနဲ့မှမဦးရင်ခေါင်းနဲ့ချလိုက်အရေးကြီးတာလဲသွားဖို့ပဲဟဲ့ရှင်းလားအရေးကြီးကခင်ဗျားတို့ညံနေမြန်မြန်ရှင်းသွားဖို့အရေးကြီးတယ်ကျန်တဲ့ဘာဥပမာအရေးမကြီးဘူးသဘောပါလားပါပါအဲ့တော့လူတယောက်တစ်ယောက်ရံဖြစ်နေပါလို့ဆိုတော့ဆဲဖို့ဆိုလို့မို့အဖေရဆဆဲရမလားအမေရဆဆဲရမလားကြံနေမလားကြုံတယ်လို့ဆဲလိုက်မလားအရေးကြီးတာသူနာသွားဖို့ပဲအဲနောက်တော့ဥပမာဗာပေးစရာလိုသေးတော့ပြောဝိပဿနာဆိုတာဒါပဲအဲ့ဒါမသိလို့ပြဿနာရှာနေကြတယ်ဒါကဥဒုမင်္ဂလယဟန်တဝါခဲ့တဲ့အစတရားဟောတရားအထုတ်ဤမသိရင်ငါစီလာခဲ့အစအဆုံးကပြောပြပြောနိုင်လို့ကမ္မထမ်းဆရာထားလို့လေကျေလာစာအားထုတ်ရနေမညာဘုံညာရတဲ့ဒီတထိုင်နဲ့ပြောဆိုလည်းပြောပြမယ်တလလုံးပြောဆိုလည်းပြောပြမယ်ပြောစရာတွေမကုံအောင်ရှိတယ်ဒါပေမဲ့စာတော့လာမင်းနဲ့ငါမသိဘူးလို့ဟောပါတယ်နော်ဒီရောကျေတတ်သလားအဲ့တော့အခုအကုန်လုံးသိထားရမှာကဓမ္မဆိုတာအကြောင်းတရားနဲ့အဲ့ဓမ္မအလုံးကအကောင်ထယ်လေးလားသဘောလေးလားသဘောတရားချင်းကအတူတူပဲအဲ့တော့ဉာဏ်နဲ့ရှုတဲ့နေရာမှာဝิญဉ်တွေ့ရင်ဝิญဉ်ရှုနာယုတ်တွေ့ရင်ဟဖတ်တာတွေ့ရင်ဒါကိုတက်လာရင်လည်းမျက်စိမြင်တတ်တဲ့သဘောလေးပဲသိနေတယ်ဆိုရင်ကောမြင်တတ်တာရှုကျင်းတတ်တာအဲ့တော့တက်လာရင်တွေ့ရင်တက်လာရင်ရှုဖတ်တာတွေ့ရင်ဒါမို့မြတ်စွာဘုရားကလည်းဖတ်တာတွေ့တိုင်းဖြစ်ပြရှုဟောတယ်ကျေးဇူးရှင်ဘုဟုဆရာတော်ဘုရားကြီးကလည်းဖတ်တာတွေ့တိုင်းဖြစ်ပြရှုဝေဒနာဟောမယ်လူကြဝေဒနာတွေ့တိုင်းဖြစ်ပြရှုစိတ်ဟောမယ်ယူလူကြတော့စိတ်တွေ့တိုင်းဖြစ်ပြရှုတဏှာအားကြီးတဲ့လူကြတော့တဏှာလာတိုင်းဖြစ်ပြရှုကွာဟုတ်ပလားအဲ့တော့ဓမ္မသဘောမှာကိုဉဏ်ထဲမှာထင်မြင်လာတဲ့အရာကိုရှုရဒါမလို့တရားထုတ်တဲ့ဆရာဝင်လေသည်ထွက်လေသည်မဟုတ်လားလုံနေရင်လည်းဝင်လေသည်လည်းမရှိတာသည်လည်းထွက်လေသည်လည်းမရှိတာသည်လည်းဒါလေးလုံနေရင်လည်းဟာခန္ဓာကမရလာတယ်မဟုတ်လားရတာရှုရတာရှုရတာလေးကြီးရှိမရှိကြည့်ပေးကြည့်ပြီးတော့သူပြီးရင်ပဲပြန်ကနာသီးဆုံးပြန်ကအဲ့တော့ရားရလာမှရှုမယ်နာရလာရင်ငါမရှုမရဘူးလို့ရမလားမရဘူးငါရားတာလေးစောင့်နေတာရားကိုမရဘူးဟုတ်လားအရှင်မြတ်စိတ်ဆူလို့စိတ်ဆူလို့စိတ်လိုက်ရှာနေတာမတွေ့ဘူးဘောပါနော်ဒါကဝိပဿနာဆိုတာပေါ်ရာရှုဘာလဲလဲပေါ်ရာရှုကိုယ်ခန္ဓာကိုယ်ပေါ်မှာသမထနဲ့မတွေ့ဘူးသမထကကတ္တတားမြစ်ထားဝင်လေထွက်လေရှုဆိုဝင်လေထွက်လေပဲကြံတဲ့အာယုံအာယုံပြုလို့မရသမထသမထကအာယုံတစ်ခုတည်းတည်ရမှာဆိုကြံတဲ့အာယုံတွေကိုမလာနဲ့မဖြစ်နဲ့တားထားတယ်ဟုတ်ပြီနော်လာခဲ့ရင်လည်းဥပေက္ခာပြုထားတယ်သူအရေးမလို့ဝိပဿနာကြောင့်မဟုတ်ဘူးလာခြင်းအလားလောဘစိတ်မဖြစ်နဲ့လို့မပြောဘူးပြောလို့ရရလားမရဘူးအဲ့တော့ဟိုအာရမလုတ်တဲ့သမထလမ်းစဉ်မှာကြတော့ကိုယ်စိတ်ကိုမထိန်နိုင်ဘူးနော်ယူတို့တတ်တယ်နော်ကြောင်တတ်တယ်ဟုတ်လားပြန့်လွင့်တယ်ဝိပဿနာမှာဒီလိုဖြစ်เสียအကြောင်းကိုမရှိဘူး
Loba say boyin? Loba say shu. Dota say boyin? Poya shu. How we know? Poya shu. Now the whole issue is it. Poya attention. Bale. Samajaro. Domanada, Nahagadan, Digigada, Namiyogan, Adin Kariga, Megan, Tadin Kariga, Megan. No, they don't know Boris Ela, but they don't know Boris Ela. Taking their shit ala, mana and shinala, same as Sari Tenera, Amiyaji. No, we know. We want to assume need a Kajara, Kosi here, Polare Hari, the Kuku, Taya, Damade, Sigri Bonide, Elaga, Loba La, Loba Suradala, Edema Diki Badala, Mana Badala, like Quesia. Quo Quenaila. A Quenai no. อ่าดีก็หม่องมุ้งไล่ตาไม่รู้ชุบไม่รู้ชุบไอ้มุ้งไล่ตาชุบเข้าไปเนาะงาเราคือโหฉิไล่ตาฉิไล่ตาหึบาลุมเลยฉิไล่ตาไอ้ฉิเสร็จไอ้โกชุน้อบาลาด้อดาลาลุ้งนี่เสียจ้องฉิไล่ตาอ่าเราเซ้มิดอมเลยเซ้มิดเลยเซ้นกินน่ะชุบเข้าป่ะ เออดอซาไสลาลောบาไสลาลุ้งนี่เสียจ้องใช่ครับตบบาล่ะแต่ที่ว่ามะลิกูไปคาสรบลูမျိုးรู้กูเนี่ยเมียนมันมีได้หาดิชุบชะขัดกูไปบลูสิตะบี้ว่าบามาไม่รู้ไอ้บามาไม่รู้ล่ะชุบกว่าชุบเข้าป่ะล่ะตะบี้ว่าบลูนี่รู้บลูมาไม่รู้ไอ้บลูมาไม่รู้ล่ะชุบเข้าป่ะล่ะเออวิปัสสนามาบามาแค่ๆนี่เสียจ้องใช่ครับเออมาดาปอยาชุบปอได้ไดชุบอย่าเดียว บ่มานำเลยไล่จําไม่ได้เข้าพี่น้องครับเข้าพี่น้องดาโลภะศีลดอสะศีลโมหะศีลอาโลภะศีลอาโทสะศีลอาโทสะศีลบาศีลญาศีลลงนี่แหละเอ้าเค้าไม่รู้ลงหมดชินน่ะใช่ครับเออเตียอารมณ์นี้เนี่ยใส่แท้มาปอลายปอได้อย่าชินน่ะคันนากูบ่ว่าปะลาแม้นายเองนายเองอ้าวเนี่ยกัวอ้าวหากไก่ดีล่ะไม่ซ้อมบอกล่ะตะชั่วไก่ดาบ่มันไม่ดี แต่ลงข้องไก่เดเล็กไก่เดฉีไก่เดไม่จုံมุ้งเด้ดิโลดูได้สิเด้เนาะครับพี่กูโตกันก้าวล่ะได้ปุ๊บว่าบ่าบ่คันซะมุ้งเออไก่ไก่ดาสุดโพนไก่เดสว่าบ่าลงตัวไก่ดาราเด้ตัวบ่าล่ะเออกูคันซะมุ้งได้มูยิงอ่าน้าวตอกๆขึ้นนี่ครับนี่บ่ก้าวกว่าโหจอกบ่ร้องละโลสุนีซูนี่เด้บ่าลง นี่สู้ล่ะชื่อตะกะมาอีเบลอโลนี่ก้าวแล้วสู้ตะบี้รอเนเน่เฉ็ดๆๆขึ้นนี่ตบบ่ล่ะโยอ่ะรออย่าสู้ตั้วเนี่ยรอตรุสกาฤไล่หน้าท่องเนี่ยตะคาตะเลเมียลงเนี่ยเม็ดสีจองตลอดทุกข์ยอกจีนะตะเนาะเอ้าแม่เฉ็ดนี่เลยสู้ยิเฉ็ดล่ะชู่กว่าจีนี่ยิจีนน่ะชู่เออเฉ็ดล่ะบ่าลงไล่ลงนี่เนี่ยเอาลุชุบตบบ่ล่ะเอ้าเตียมา เราอุตส่าห์เราทีนี้เนาะอนิจจุตินไปมาสรุปอะเมรุชุบไปอกุนบิวออกแล้วเนาะเออแล้วอกุตันเตยามาโตอเยี้ยเปอเยี้ยหมู่ล่ะอเยี้ยจีซงเตยานะบากะอวิสสาเนี่ยดาวหมู่ล่ะนะพยาบาลเนี่ยมาอเยี้ยหมู่ล่ะโหลပြောไล่อ่ะล่ะตูรู้ตรุ่ยชื่อดีเดดฤยตันเตยาสะคันมะตัดไหนมาหมู่ลูกตรุ่ยกูหมู่ล่ะโหลပြောไล่ได้แม้ตรุ่ยก็อสละสรุป เออเจ้าเนี่ยเจ้ามาตามาท่านตบบ่าเนาะกูจิเลยขันธ์ရှိရင်กิเลสตาမရှိဘူးล่ะရှိပါတယ်ครับแกน่ะဖြင့်ขันธ์ရှိလို့กิเลสตาရှိတာล่ะกิเลสตาရှိလို့ขันธ์ရှိอ่ะရှိပါတယ်ครับขันธ์ရှိရှိရဲ့ ရှိရဲ့လုံးလုံးရှင်းအောင်ဟောတာလည်းဒီနေ့အကုန်ရှုပ်ပြီးပြန်သွားလို့လည်းရတယ်။ကဲကြည့်ကိလေသာဝရှိရင်ကာမဝရှိတယ်။ကိလေသာဝရှိရင်ကာမဝရှိတယ်။အဲ့တော့ဒီကအလုတ်စင်တဲ့သွား။ကိလေသာဝကရှိနေတယ်တရား။ကိလေသာဝရှိရင်ကာမဝလုတ်တယ်။ကာမဝဆိုတာလုတ်ရတယ်။လုံးမှဖြစ်တာဟုတ်။အဲ့တော့ကိလေသာဝရှိရင်ကာမဝလုတ်ရင် วิบากก็ย่ําวิบากก็รสิย่าได้เข้าไปเนาะครับกิเลสตาโหရှိရင်ธรรมโหရှိ
Tamawo lode, Tishabyo, kiri tawo shiye. Tamawo lokeye. Vibhagawo yang. How we know? Vibhagawo kao sura dikhana ya la vi sogreya bhaba la ro. Oh, Rabbi, Vibhagawo yaye. Kiri tawo shire. Tishabyo, Tishabyo. Vibhagawo yaye. Kiri tawo shiye. Kamawo lode, kamawo loye, vibhagawo yaro, kire tawo shiye, kamawo lode. Okay. What's up? Oh, we know. Sasha, look. What have you been doing? Vibhagawo kana. Kana shi, kili da shi. Kini dah jom kena biar macam mana? Kita suruh berdua sah. Sah siapa yang usah? Ella. Leni de seni, leni de tani aja. Cao si lu? Ella, dekat di sana. Cao di mana? Di luar di sana. Kemarin lu pukul tanda wa ada ane ne tua cie. Sah siapa lu mau? Sah balu siapa le suruh? Ada si ne cie lu. Mana cie lu? Jadi, kini dah surah le pulau jin dah boh, no? Kan surah le pulau cing dah boh. Wibaga aku kau ni surah le yasih jin dah boh. Surah alu aku cungji le jo, dah boh tu kuwe. Kau bela? Jangan soye bahama biasa na lay lu ni dia jo. Jo. Kadu wasa surah le biasa biasa le biasa dia. Tanda ya surah. Wu surah dah boh kuwa long le lay. Jina bila, elok degan si dah, tiada tak kuat si. Tabo, tabo lip si bi, dia ni mah pukul tadua, pukul tadua tunggal yau jamai mah. Aku ni mah wajah tengkarang wajah najis dalam ina pandang wajah najis na ubah dan kanzari selama na so dah aku nung akhori juga. Tumuri desa ni mah khorhar akhori, kau bila? Eli akhori ya alungu, niannya cilek dia kaje lo, badui. ตบอเลยไหมโอ้ยจะเล็บชิบีเองติงคาราเล็บชิบีเองโอ้ยจะงามติจินตบอติงคาราก็ยูโรชินตบอวิญญาณก็ชิดติจินตบอเขากันละนายโยกะยัดดีนี่เลยตบอวิญญาณก็ชิดดีแล้วเลยนายโยกะยัดดีนี่คุกเมียรู้สาเจนนักกันนันสาเนนักกันยุกวาเจนนักกันนันตัวเนนักกันยุกจานเนกงลุงยัดดีบีบีเดียวกันเอ้ตาลายันนะ细菌的包，顾客们说我们是哪里啊？我是西湖的。怕啥？对细菌的包，细菌对嘛呗？不信不对不？我怕啥？怕啥？别谁啊？为了哪？也细菌的包，为了哪？看啥？哎，为了哪？别人拦住说，怕啥嘞？对细菌的包细路，看啥菌的包细？看啥菌的包细路？罗金菌的包啦，罗金菌的包啦路，你谁拦你说啦啦？谁拦你细路？阿周亲的啦。 教的呀呢？教西人，教臭的。那个老干嘛，细细的面的哈，教的呀呢？他包了一批饼，他别啥下的呀嘞？松下的呀嘞？你看那几来着？几人来批？偏蓝。哎，老干嘛？批钱，批钱，啥抽钱嘛，对吧？我办的啦。 啥抽你的是吧？啥抽是呀？江西路啥抽？江公多呀？现在的啦？哎，阿弟娘啊，问了你说了，你看那阿西的呀的，阿弟娘问了你说了，看那我把多少单买的的呀的，拉吧我们。阿江就地多少呢？大呀的呀，长多少呀？我那那里边看没有几？我说，啥子呢？看，这单，一年的，一年的。 三十六三，人们在努力在努力在十六三在比，阿嘎达人在也在那三，文言人在也在那三，阿给是人在也在那三，你话的人在那边也在那三，哪里的呀？人家说阿嘎达人在也在那三，我挂了他不挂了，我说阿嘎达，阿嘎达说的阿是达，高明明，高明明呀，很灵明，哎，很灵明呀，松沙不虚，阿南丹阿嘎达。 Asumsi de akata, asumsi de akata.
အဆုံးရှိတဲ့အခါသာဒါလေးနှလုံးသွင်းပြီးတော့ဇံရအောင်လုပ်ရတာဟုတ်အဲ့တော့အဲ့ဒီမှာပြန်ပြီးနှလုံးသွင်းကြည့်အာကာသကောင်းကင်ဘုံကြီးကလည်းအဆုံးစားရှိပါဘူးဟုတ်ပြီစัจจဝလာကလည်းအဆုံးရှိပါဘူးသို့အလွန်အပြောကျယ်တဲ့အနိုင်အဆမရှိစွမ်းဆောင်နိုင်တဲ့စိတ်ရဲ့ပမာဏကိုတိုက်တာလို့မရပါဘူးအဲ့ဒီအနိုင်အဆမရှိစွမ်းဆောင်နိုင်တဲ့စိတ်နဲ့တောင်ဒီရှိတဲ့အနန္တလောကကြီးကိုလိုက်လို့မရပါဘူးဒါပေမဲ့အဲ့ဒီအနန္တအလွန်ကျယ်ပြိုးတဲ့ထဲကငါတို့ခန္ဓာကိုယ်လေးကဘာပြောပါလဲဘာမှမပြောပါဘူးဒါဖြင့်ဒီခန္ဓာနဲ့ရတဲ့ဟာတွေရောပြောပါတော့ဘူးလားပြောပါပါဘုရားဒါဖြင့်ဒီခန္ဓာကိုယ်ကြီးကိုလည်းမမောเสียမရှိသလိုဘာတွေရလာလို့မှလည်းတတ်မเสียရှိပါဘူးဘာတွေဆုံးရှုံးသွားလို့မှလည်းနှမျောเสียရှိပါဘူးဟုတ်ပလားတကယ်တော့လောကထဲမှာကိုယ်ကဘာမှမဟုတ်ဘာမှလည်းဟုတ်လာเสียအကြောင်းရှိပါဘူးဒါကြောင့်ခုနပြောอยู่အတုမရှိမြတ်စွာဘုရားတောင်ဘယ်တော့ပဲသူသွားနိုင်လဲဆက်ကြဝလားတတိသတိကရေသသိရဟိုဘက်သူဘာမတတ်နိုင်ရှင်းလားရှင်းပါတဘောပေါက်သလားဒါမြင်ကရေသသိလောက်ထိမ့်ချုံနိုင်ရုံနဲ့လောကရကြီးတစ်ခုလုံးကဲခုဂောရဘပြတ်စွာဘုရားပွင့်သွားတာတလောကလုံးသိလားသိဘူးမသိဘူးကိုုံုံပြောရင်မြတ်စွာဘုရားပွင့်သွားတဲ့ဂရာဘောဓိပင်အောက်မှာမြတ်စွာဘုရားပွင့်တော့တလောကလုံးတုံလုံးခြောက်ခြားပြီးတော့စัจ java လာကြီးဟိဟိထသွားတယ်အဲ့နာစိတ်ကြောင်းနေတဲ့အဖိုးကြီးမသိဘူးဘောပါလားအဲ့နာဖုံဖုံကဆိုတဲ့ဘုံသားကြီးစိတ်ကြောင်းတာမသိဘူးမြတ်စွာဘုရားတရားမဟုတ်ဘူးဘာလို့သူ့ဘုရားမလားမသိဘူးအဲ့နာနေကတ်နေတာအဲ့နာစိတ်ကြီးလည်းမသိလိုက်ဘူးရှင်းလားသဘောပေါက်သလားဒါမင်းဘုရားလို့အတုမရှိသေးတာပြောနေတာအဲ့နာကိုသိပါရင်နဲ့သလားသူနဲ့သက်ဆိုင်တဲ့အကြောင်းရှိတဲ့မြတ်စွာဘုရားချွတ်သွားတဲ့တဆူတဆူချွတ်တယ်ဆိုတာလေသူ့အမျိုးတွေကြီးချွတ်သွားတယ်ဟုတ်တယ်ဘယ်လိုဟုတ်ကြောက်ဟုတ်ဘုရားတဆူမှာမှတ်တာ24တင်ချေကုရီ80ဘိုးကြီးတသိန်းကြီးတဲ့ပို့ပြီးမချွတ်ဘူးအဲ့ဒီဟာရီယာဝေါ်ဆိုတော့အခု950နိဗ္ဗာန်တော်လို့ဘာလို့ပြန်ကြည့်လိုက်နော်အရှင်တခါကသိဝိမင်းကြီးသည်ယခုကငါဘုရားဖြစ်လာ၏တိဝိမင်းကြီးဘိဗျာကြီးဒီယခုကဗဒကိစ္စဖြစ်လာ၏ဆိုတော့သူနဲ့ပတ်သက်တဲ့လူတွေကြီးပဲပေါင်းပြီးတော့မှပါရမီဖြည့်လာပြီးပတ်သက်တဲ့လူတွေကြီးချွတ်ပြန်သွားတာနင်တို့ကမပတ်သက်လို့ဖားပစ်ခဲ့တာအဲကြီးရောသဘောပါလားနင်တို့နဲ့ပတ်သက်တာငါပဲရှိတယ်သဘောပါလားသူဆရာနဲ့သူတကကျွတ်ရလိမ့်မယ်တဲ့ငါတပည့်မကြံတော့ဘူးဆိုထားပြခဲ့တာအဲ့တော့ဘယ်ဆရာမှရှာမနေနဲ့လို့တော့ရှင်းမလားအဲ့တော့အကြောင်းကောင်းရင်အကြောင်းမကောင်းရင်အဲ့တော့ကြည့်ပြိဿသုံးပါကြည့်အောင်မူလနဲ့ပြပါနဲ့ပါသစ္စာနှစ်ခုဆိုတာဘာလို့နှစ်ခါပြန်ပြောရလဲသိပြီနော်သိပါပါ၄ခုအလောတဲ့အကြောင်းရှိလို့ဝိသုပ္ပါအကျိုးရှိဝိသုပ္ပါအကျိုးကနေဝိသုပ္ပါအကြောင်းဆိုတော့ဒီအကြောင်းတရားတွေကအရင်ကလုပ်တာလားအခုလုပ်နေတာလားအခုလုပ်နေတာအခုလုပ်နေတဲ့ဝိသုပ္ပါအကြောင်းကိုခင်ဗျားတို့ကြွလို့ပြင်လို့ရမရရဒီလိုအကြောင်းအကျိုးသိထားတော့ဘယ်နာပြင်ရမယ်ဆိုတာသိပါပြီအဲ့တော့အခုခင်ဗျားတို့အကျိုးကိုပြင်ရမှာလားအကြောင်းကိုပြင်ရမှာအကြောင်းကိုပြင်ရမှာဟေးဒါနာမရတော့ခင်ဗျားတို့ကအကျိုးကြကြောက်တယ်အကြောင်းမကြောက်ဘူးဟင်အခုမကောင်းကျိုးပေးလာမှာတော့စီးပွားပြက်မှာကာကွယ်သမီးကွယ်လင်ကွယ်မရကွယ်ဖြစ်မှာလင်းနဲ့မရအတူသစ္စာဖောက်ကြမှာကြောက်တယ်နော်ဒါပေမဲ့သစ္စာဖောက်ကြောင်းလုပ်ဖို့ကြတော့ကြောက်ဘူးလမ်းကအိမ်ရမိမအလွယ်ကျန်တဲ့မိမမြင်မြင်သမျှလှနေเอ้ยแม่มาติสสารพ่อมาจ้ะรอยောက်ดิตู่จ้ะรออกุญจี้บ่มาล่ะเค้ารู้โลกเจ้าเงินๆเล็กๆก็ได้เนาะ
ตรงนี้เนี่ยที่กองมาเลี้ยใจกามาย่าอย่างนี้เนี่ยมีซาตาเย็บไปตุ้มเองละเย็บไปอะไรตุ้มเองละไม่มาคบไปกันอะไรจะบ่งยี่ไปโอ้ตาไม่ยากเออเย็บไปเย็บไปตุ้มเย็บไปเนี่ยหัวเปลี่ยนตาเลี้ยยาตาดีเดียวเนี่ยเลยทำยี่ซาพี่ตัวโอ้เดียวก็ปูหน้าเลยถ้าทำยี่ซาชิดีละถ้าเลี้ยหัวก็ยงเลยหัวยงเลยหัวบาดละเออทำยี่ซาเนี่ยทำยี่ซาแต่เลี้ยยาละพี่ มาป้องยังไม่ได้ยังยังคุยบ้างป้องมาพี่ผู้ป้องอะไรนะป้องรู้มาจะลามชีดีเงี้ยยังไม่ยุ่งเลยป้องตัวบ้านตัวไม่ยากเลยเนาะกูยิ่งจะลามเนาะยากไม่ก็อะไรก็ไม่มาเลยก็หนักดอกก็ดีลูก เออโคโก้ไรเงี้ยติสาพ่อจ้องลูกทำมาแล้วนอกจากติสาพ่อเนี่ยดุยแล้วมาบ้างสามเชี่ยละเออเขมียนรู้ว่าสีว่าเปลี่ยนมาแล้วเจ้าสีว่าเปลี่ยนจ้องลูกแค่ไหนจ้าเราเจ้าอะกูสุโคบีสีว่าชาเนี่ยเด็กมีชิวละเอ้ยโคบีกว่าบีสีว่าชาเนี่ยกูมาสีย้อมเนี่ยลูลูสันย้อมเนี่ยลูลูฮัลโหลกูรอรอได้ไหมลูลูเนี่ยเด็กมีอยู่จ้ะเนาะกูเจ้าเซิงพวยตาสวยนะลูเลยดี เขาบอกเลยเนาะมีอยู่เลยมีซานี่จ้าทำไมเขาบอกเลยเนาะกงเดียร์เลยอยู่รูเบ้ตู้ด้วยกู้ด้วยมาเช้าไว้ผู้จ้าเนี่ยอะไรเราไม่โซ่เราดีกว่าเนี่ยยิ้มซีทำไมบ้านที่เด็กเราไม่ก้าวยังอ่าเราเช่าเถอะมันดีกว่าตีจอมมันดีเนี่ยดีเนี่ยตอนนี้อ่าเราเช่าเถอะลงเลยพ่อพี่ตัวมาเตี้ยทำยังไงชินเนาะเออไอ้ดูคู่เวลเลงก้าวพิชานั่นสิว่าเมียมันเมียพี่บัวเลยมันเมียว น้องพี่เลยอะบอกว่ามาเลยไปแล้วมาอุตส่าห์ชาลุมาลอยแล้วสุดแล้วอะคู่พี่สีเดงกงมาแล้วเจ้าเนี่ยเลี้ยมาแล้วคู่มาแล้วมาเจ้าผู้สุดแล้วสีเดงกงนางเจ้าเสียละคู่ในเลี้ยนี่ละเจ้าเสียเอ้ยอะไรเอ้ยเดี๋ยวข้าเจ้าเจ้าหมดเขมียรู้ว่ามาเจ้าผู้เดี๋ยวข้ารู้เจ้ารู้เอ้ยเดี๋ยวข้าจะมาเยรยาชิลุเอ้ยอะไรยูโมลุเชื่อไปเรื่องอะไรยูเนี่ยลุตัวเชื่อเรื่องอะไรยูลุ ใช่ละใช่ละวุ้ชิ่งข้างกูข้างวัวมาเมียเมียมาป้าน้องยังไม่เงี้ยวไม่ยังพูดยันเนี่ยป้าชอบอะไรอยู่ยาวไหมยาสีอะไรดีบอกว่าวัวช่วยอยู่หรอช่างลูกเบบีเดียสิอาจารย์ไหนเนาะงับบอลเลยมูลุเยรยาเชฟีนี่ละวัวบ้านละลากันใจเด็กก็เบบีเดียสิอาจารย์ดีบลีจูโกงขึ้นเลย เขียนไปเราอยู่เบี้ยวไปเลยที่เราทุ่มเงินกันทำไมเขาบอกเราตัวบ้านเลยไม่ได้มาบูบานเลยเราเจ้าเปล่าเบี้ยวเบี้ยวโยกี้ยากว่าติดติดบงเจี๊ยบีน้ำกันในบินเสียดีนี่ละเนาะเพราะว่าติดสารที่บุกเขียนเอาไว้ตัวบ้านเนาะเออเยเรียเชลูมีอะไรอย่างพี่อาการเป็นเนี่ยเดียร์ฟอร์ดอย่างเจ้าชิวปูนาริสีตัวจ้าลุ้นเลยตัวบ้านเนาะแกเออติดสารกันนะบ้า พิศานนะบ้าเนาะตาตาเนี่ยเลิกเลยละอันรัวบ้าเลิกบุอันเดียวจ้องรัวสิลูกพิศบ้านจูดูพิศบ้านจ้องสิลูกจ้องสิลูกเลิกบุรัวบีเราเองอาเป็นนะบ้าอันนี้เลยเบี้ยจีน่าประดุลีมาสิละ ประตูเรตานี่อะไรนี่ด่าเลยไอ้เราเจ้าเนี่ยเนี่ยเอ็งอาศัยในบ้านก็ต้องบ้าอาศัยมาดิเลยเด็กขาดเนี่ยวิญญาณจะจ้าวิญญาณเนี่ยจะจ้าจะมาบ้านเนี่ยจะดีจ้าไม่ใช่หรอพี่ต้องมาอาศัยกูน่าเลยอะไรกันฮอลลีบังอาเตย์บัวเนี่ยพิศบังอาศัยไม่ใช่หรอพิศบังเนี่ยพิศบังอาศัยไม่ใช่หรอพิศบังเนี่ยนาคาอาศัยกู พี่ต้องมาสักกูพี่อยากเห็นดีเลยอาเจ้ามาตัวเราอาเจ้าจูเสสสักแค่ไหนเดียร์ดีสุราชี้แก่เลยอาลูลูขานายาละมูขานายาเจ้าเดียร์ลูกแก่ขานายาเนี่ยติงขาระอาเจ้าเจ้าดีเบก้าบริสุทธิ์ดีบุญเนี่ยมันสับละอันนี้ลูลูพี่ด่าละอาเจ้าชีลูพี่ด่าละนะอาเจ้าก็ไปทางเนี่ยการได้ที่มาที่นี่กว่าเดียร์พี่สุบันจูลงเบียวละพี่สุบันจูว่าเบียร์ อาจารย์เจ้าหน้าลูกเกลือพิสูจน์บ้านจูมียาวนะพิสูจน์บ้านจูอัลลอฮ์สุราดีกว่าจิตกว่าลงในไซน์ไซน์เนาะ
วิญญาณยุคตะไลน่ะพัตตะเวทนาฮอดนี่งาบาลุหะติงคาระสุดะอาจารย์จองผิดละเห็นมั้ยครับหอบพี่เนาะเออบริณฑะเรวิญญาณนี่กระเรยะตินคาระยะตัตติไดเพิ่นรู้บริณฑะเรวิญญาณวิญญาณผิดจองกั่นลุกขึ้นรู้รู้บ่าวครับรู้บ่าวยกเป็นยกญาดอแลวิญญาณเนี่ยใบแท้ช่อวนรู้တော့เมียอู้ครับเนี่ยดีเมดีเพเนี่ยปิ้วแก่ปูเนี่ยอาจารย์กั่น กันดูอโจไปดิเว้ยตู้จองชันตาราง้าจองชันตาราตู้มวยลามาชันตาราบ่ามาลุบมณีเนี่ยกันดูอโจไปตู้มะตู้มะลาได้โลมะส่งได้โลส่องเนี่ยล่ะใช่ล่ะใช่ครับตะชู่เนี่ยลานขี้ดูๆตั้วจักกาตรงเลซีดูตั้วได้ส่วนลานหยอดต่อมากาเปียงซี้จินเนาะ โอ้ก้าหลุนตะบักก้าเปียงซี้หมอกตูก้าดีก้าโหไล่ชนะตูแลไอ้ก้าหยอกก็ไอ้ก้าจองแค่หยอกก็บาพี่โหลรู้สึกอ่ะไอ้หลุนนี่ปิ้วพี่แล้วอตู่ปิ้วท่าได้กันตูมะลาได้โหว่าส่องเนี่ยตูก็แลไอ้นี่กูตั้วจินเนี่ยบาโหลรู้สึกอ่ะไอ้มาตูเนี่ยตูอ่ะวกขันเนาะใช่ล่ะใช่ป่ะเออเจ้าเตียเนี่ยโจจินครับตะบอกบอกเนาะตูลามะชันตาล่ะตูมะลาได้โหลตูมะลาได้โหลไม่ส่งได้โหล ဟုတ်ပြီနော်ဒါဖြင့်သူတယောက်ထဲကြောင်းတော့ဟုတ်ပါဘူးအားလေးမှတ်တာတချို့ကအဲ့ဒီအတိတရားမရှိတော့မလို့သူမွေးမှာချမ်းသာတာသူသုံးမှာချမ်းသာတာရော့သုံးသုံးဆိုတော့အဲ့ကောင်ပြက်တယ်တော့ပါလားပါပါအတိညာမနေကြပါနဲ့အကြောင်းတရားနဲ့အကြောင်းစုံမှကောင်းပြီအဲ့တော့သုံးပါအစကြံပြောကြည့်သမား ခုနကဒါအတိတ်ဆအတိတ်ကသင်္ခါရကြောင့်ဝိညာဉ်ဉာဏ်ရောက်တက်လာရတဲ့ဒီမျက်စိနားနာလျာကိုယ်စိတ်ကလည်းအတိတ်ကံပေါ်မူတည်တာပဲဒါမှမြင်မှတရားတယ်လူရှိတယ်မြင်မှတရားတယ်လူရှိတယ်သွားကြိုးတယ်လူရှိတယ်ကြိုးတယ်လူရှိတယ်ဟုတ်ကဲ့လားဒီတက်လာရတဲ့နားတွေမှာလဲဘယ်သူကဘယ်သူပေါ်မိဖြစ်အတိတ်အစ္စဘောမိဖြစ်နောက်ဖတ်တာအာယုံထိတွေ့မှုကိုမတူဘူးတယောက်ကဘယ်လိုအာယုံမျိုးကြုံကြုံ ဘယ်တော့မှစိတ်မစင်းရတဲ့လူလဲရှိတယ်ပျော်ပျော်ပါးပါးနေတတ်တယ်ပေါ့ပေါ့ပါးပါးပဲဘာလို့ဆိုတူးအတွက်စိတ်ညစ်เสียအကြောင်းကိုရှိတယ်တချို့ကဘလောက်ကောင်းအောင်လုပ်နေလုပ်နေအလိုမကြဘူးဟင်ဘောပါနော်အလိုမကြဘူးစိတ်တိုင်းမကြဘူးအမြဲတမ်းပူလောင်နေတယ်ဒီလိုလူတွေရောမရှိဘူးလားရှိပါတယ်အဲ့တော့အဲ့ဒီမှာဖတ်တာဆိုတာလဲဘယ်သူပေါ်မိနေတာအတိတ်ကံသင်္ခါရပေါ်မိနေတာ ဒါကြောင့်မို့အိဋ္ဌာယုံအနိဋ္ဌာယုံကံပေါ်မှာမူတည်တယ်ဟုတ်ကလားဖာသာပစ္စယဝေဒနာထုံနည်း၎င်းပဲအတိတ်ကံကောင်းတဲ့ပုဂ္ဂိုလ်ကကောင်းသောဝေဒနာပဲခံစားရတယ်စားเนาะဒီအစားကိုဒီအစားအစာတစ်ခုတည်းကိုပဲလေးငါးယောက်ဝိုင်းစားတယ်ကျန်တဲ့လေးယောက်ကမကောင်းသူကကောင်းတယ်ဘာလို့ဆိုသူကမကောင်းတဲ့အာယုံနဲ့တွေ့เสียအကြောင်းကိုမရှိတယ် ဟုတ်ကလားဒါဒီဝေဒနာဆိုတဲ့နေရာမှာလေတချို့ကဘယ်လောက်ကောင်းအောင်ထားထားစီးရင်ဘယ်လောက်ပြေဆုံးအောင်လုပ်ပေးလုပ်ပေးစီးရင်ဘာဖြစ်လို့ဆိုသူအတိတ်ကိုကြွေးကမကောင်းကြောင်းနေကြီးလုပ်ထားတယ်ဟုတ်ပြီနော်ဒါကလောလောဆယ်မှာခင်ဗျားတို့ကြုံတွေ့နေရတဲ့ပြစ်ဆုံးပါအကျိုးတရားဒါပေမဲ့အဲ့ဒီအကျိုးကနေပဲဒီပဲပြစ်ဆုံးပါအကြောင်းမပေါက်ဖောက်လား အကြောင်းပေါက်ဖွားတဲ့အခါကျတော့ဒီအကြောင်းကအတိတ်ကံနဲ့ဆိုင်သေးလားဆိုတော့မဆိုင်တော့ဘူးဒီဘက်ကိုဆိုင်လာဒီနှစ်ခုပဲဆက်မှန်ပါဗျာအခုဒီမှာလာဆက်တော့ဝေဒနာပစ္စယဒနာဒီဝေဒနာပစ္စယဒနာမှာကိလေသာမဟုတ်ဘဲနဲ့ဉာဏ်နဲ့ရှင်ကြည့်နေရင်ဘာဝေဒနာလာလာတို့မှာตายရစရာလည်းမရှိသလိုတန်တာတတ်မဲ့စရာလည်းရှိပါဗျာကြောင်းကြစရာလည်းရှိပါ အာလုံးကဖြစ်ပြီးရင်ပြည့်နေတာပဲလို့ဉာဏ်နဲ့ဒီမှာကြည့်နေမယ်ဆိုရင်ဒီတဏှာဥပါဒံကံနေလာအောင်မလားမလာရင်ဒီအကြောင်းသိမ်းမသိသိပါဘူးအကြောင်းသိရင်အကျိုးသိမ်းပါရဲ့နောင်အကျိုးဟာသိမ်းပါဘူးနောင်အကျိုးဟာသိမ်းပါဘူးဒီအဆက်ကိုပြတာခင်ဗျားတို့ကိုကိုကိုပြုတ်ပြင်နိုင်တယ်ဆိုတဲ့တရားကိုသိစေခြင်းလို့မလားပါဗျာဟုတ်ကဲ့လားဝကျွေးဆိုတာတော့လာခြင်းတလို့လာမှာခင်ဗျားတို့မကောင်းတ
မိုက်မဲခဲ့တော့အကြောင်းကိုမကြောက်ဘူးဘာကြောက်လဲချိုးလို့ကြောက်တယ်တကယ်ကြောက်အောင်မှာကကြောက်အောင်
Eh, ramu uzai mian tempe dulu bay. Ani dama. Ani mama. Ani kau ye. Tapi tiye ni ni bay aye jir. Ni ye aye jir lah. Tapi ada ni yang mana dua tiye aye jir ni. Cina. Tapi kalau ani dama ngai ye. Ati mama ni ajau. Siu. Tahu ihan apa gua mian jaro. Bay cing tiye mana tiye lagi. Aku tiye mana. Tu dua budia. Tak ada mana budia malu. Siapa ni? Keh kau, elok, lima. Besoba, jauh mah, kami ada jodoh, pinu ya mian. Besoba, jauh pinai, naga le pin bilam sebula. Tahu lu, lima, pinai cara. Di bawah pin mian apa? Pin ni ka? Di bawah tonglia. Pin lu ya apa? Siapa lah? Elok pin mian apa ini? Kusui tanda, ngujui ni mula. Pin lu ya apa ini pin mula? Dah, dah ngaruk lu pun. Pusoi ni lu le, abu pun. Dah, macam apa dia? Ati le macam ni. Anaga le macam ni. Pisupan, kiri, kau lu. Okey lah. Pisupan ni, pisupan ni, kau lu ni. Anaga tu abu dia le. Ati le macam luan soi ni dia. Cina bila? Hello, asa ka? Tumba, asa. Biro ma, naya mula, mana ma? Naya mula jero, tenang. Abu itu, mula ni pihon ni, naya mula baru cetah dah lain tu jero. Ati ka kau sampai dah ka? Abu itu, besok bama kami ada kau sampai dah. Dah leh di jero, naya mula soye. Mula ni pihon soye. Naya mula soye. Bah kau lo, kau sampai kau le. Jadi apa kau le? Ati ka kau sampai dah ka? Aku biasa ubah mak awak sahun ni lah. Kalau kita ada ribaya pada leh tu, aku kemari roti yang mati ulah. Ti deh, kena apa napa? Jauh ni yang ni, si biru, pada sah. Ti deh, ti deh, dah makin yau bila. Tua pada lah. Ti lah, awi zah lah, ti ni bila, awi zah si pun ni ni bila, dah makin naga cile hari. Eh, media tu lah, yang you yang hari. Kau bukan, mana dah wangi ni? Hmm, berdua coba. Kenapa coba lah? Apa iya le? Apa iya sih bicara dua macam ni? Apa iya le? Apa iya sih bicara dia am tu nama? Dua bahasa lah. Elok tadami dia macam ni lu, tadami ni lah ram ini dia macam ni lu. Dua bahasa lah. Elok dah berdua, tu yang lu cile ni lah. Tapi cuma pernah tu, ni kau kau orang ni tu leh solo. Udah ni aku tanya lah siapa. Siapa dia ni? Nara tu biru kudu aku tu kau mau ni tiga siapa? Ada yang mau biru tu tadi milih buat kahre, tama adiwa siapa? Tapi hari ni biru orang mata nang siapa? Kuat dong. Kau ambil tu. Tua mana? Elu jalan show dia lugu sih. Cibi ah oh ni oh. Kau biar biru tu dia ni dia lembiru. Oh bukan? Kalau kami aku dah syarjui dah di dalam dunia ni, aku dah sabi kau ni mau mula. Tu biar ada dalam ini kau tu aje tu kau ni ada mana, tu lain ni ada mana, tu down ni ada. Wanan soi ni, awak saya biar tu siapa? Kami ada apa ni labi orang wanan ni apa ni? Awak so biar musim. Tahu apa? Sabu ini ni biar musim. Bawa tuan, naga cawan tamu, amnya cium juga di lulu dalam mobil ni. Dua. Tapi bila tenaga jila jila macam tu, ubur yang lebih awal. Tua pak. Tapi yang jila siapa yang mius? Siapa? Eh, macam tu mah, ti dia sih. Macam tu, lembah ni lembu lembu lah. Lembu tu labi aku, uzen piu piu licir aja. Uzen saya mau lah tu, halu ya macam tu mah. Hmm? Piu piu licir, siapa? Piu tu tiba ni, ni kau ni surai ni lulu ya macam tu dah. Oh. Tua bahasa, siapa lulu ni dia? Okay, tua jadu, no? Okay, ni yang mula, mana pak? Mula ni apa jadu lah? Wo dong ba ga, ini dah wo dong ba, ramah wo.
bhaga wo shima. Yang biar wo dong wo ga? Kala dong biya. Don le bido. Kita semua bah, aku ada dua sih, kala benda apa sih? Ati ye, itu bangga ni kau ne, tung kau. Kamu jadi sih bagus cara biasa. Nika wakhan aji, tunga biulu dah mulu. Nika tunga kuzi ne kuah, cara biasa dulu kau kau. Besok bangga ne mabe, amata malu ne dulu kau. Jina deh nong, wadong wane kala tungya, cinya nase, balik lezu, ati jang cinya. Isu ban jocin ya, nama. Isu ban jocin ya, nama. Nama jocin ya, nama. Periksa semua ban. Ati jocin ya, nama apa hari le? Isu ban jocin ya, nama apa? Isu ban jocin ya, nama apa? Naga jocin ya, ngapa tak? Kalau kita semua bawa, akuat apa yang mana kuat? Akuat ni yang mana pak? Haleli, isi tuego. Kopi, kau ini dah cuci? Tengkar dah cuci? Ini cuci? Nayo cuci? Dah lain dah cuci? Pada cuyin, wajan cuyin, tenan cuyin, kuaran cuyin, kamera cuyin, nadi cuyin, alam betul la, lalu lalu tadi nala, wibad nala siuma tadi, wibad nala siu, tu kujin lai tadi ni amala, tu kuh tadi yang kong tadi la, kalau tu kuh pi yang le, kong pi dia sura, tu kuh ma apsi kanu, melayu mire ni yang a, tadi no, kau bilah. Tino mesuruh kanan mah bapa bapa bola tu mian dia pipi, account dia dia tu boleh lah. Kepi pipi dia dapat desa, tiada niaga, tiada, nak kanan melaraga, desa bener cekai. Eh, kalau desa lihat dia ni kai madali, tadi awak tu yang lukin ni mah pi dia tu, mami melayu mah bosan tu tadi, masih ada zoe long lah, wari aku lekai tapi dia kanan sini. Nyatikai na jawa zilu liza zwa ne taito yin dini himya nebe najadu.